ຮັລໂຫຼ ສະບາຍດີ ສະບາຍດີທຸກຄົນເດີ ກັບມາພົບກັນກັບກັນດາອີກແລ້ວເນາະ. ມື້ນີ້ເຮົາມາພົບໃນຫົວຂໍ້ທີ່ສຳຄັນມາກໆ ແລະ ສຳຄັນທີ່ສຸດຄື ມາເຊັກຕົວເອງໜ່ອຍເນາະ. ມາ ໃຜທີ່ຢາກສຳເລັດໃນໂລກອອນລາຍໃນປີ 2020 ນີ້ ມາເຊັກຕົວເອງໜ່ອຍເນາະ ທີ່ເຮົາເຮັດມາຫຼາຍເດືອນ ເຮັດອອນລາຍມາຫຼາຍປີແລ້ວ ແຕ່ວ່າບໍ່ສາມາດທີ່ຈະປະສົບຄວາມສຳເລັດໄດ້ເລີຍນະ. ມາຄ່ະ ມາໃນໄລຟ໌ນີ້ກັນດາຈະມາບອກວ່າ ສອງສິ່ງເນາະ ມື້ນີ້ທີ່ເຈົ້າບໍ່ສາມາດທີ່ປະສົບຄວາມສຳເລັດໃນໂລກອອນລາຍໄດ້ ເພາະເຈົ້າຍັງມີສອງສິ່ງນີ້ຢູ່ບໍ່? ສະບາຍດີ ສະບາຍດີທຸກຄົນເດີ. ໃຜເຂົ້າມາກໍທັກທາຍກັນດາເນາະ ທັກທາຍກັນດາໄດ້ເລີຍ. ມື້ນີ້ເຮົາມາເຊັກຕົວເອງໜ່ອຍເນາະ ວ່າເຮົາມີສອງສິ່ງນີ້ຢູ່ບໍ່ ທີ່ທຳໃຫ້ເຮົາບໍ່ສາມາດທີ່ປະສົບຄວາມສຳເລັດໄດ້ນະ. ມື້ນີ້ບໍ່ມີເພງມາແຕ່ງແລ້ວເນາະ ບໍ່ມີເພງມາແຕ່ງແລ້ວ ແຕ່ງເອງເນາະ. ທຸກຄົນຄິດເຖິງບໍ່? ຄິດເຖິງເພງແມ່ຄ້າອອນລາຍໄໝເອີຍ? ຄິດເຖິງເພງເນາະ ທີ່ມີຊື່ວ່າແມ່ຄ້າອອນລາຍບໍ່? ເພາະວ່າບໍ່ມີເພງນະ ຄືວ່າບໍ່ສະໜຸກເລີຍອະ. ສະບາຍດີ ມື້ນີ້ເຮົາຈະມາເຊັກຕົວເອງໜ່ອຍເນາະ ວ່າທີ່ເຮົາບໍ່ສາມາດທີ່ປະສົບຄວາມສຳເລັດໃນໂລກອອນລາຍໄດ້ ບໍ່ສາມາດບັນລຸທະລຸເປົ້າໝາຍຂອງເຮົາໄດ້ ເພາະເຮົາຍັງມີສອງສິ່ງນີ້ຢູ່ບໍ່? ຖ້າວ່າເຮົາມີສອງສິ່ງນີ້ຢູ່ເນາະ ເຮົາກໍຈະຕ້ອງຣີບເກັບໄຂເລີຍໂດຍດ່ວນ. ສະບາຍດີ ໃຜເຂົ້າມາທັກທາຍກັນເນາະ ໃຜເຂົ້າມາທັກທາຍກັນກ່ອນ ດຽວເຮົາຈະໄປເຂົ້າກັບເນື້ອຫາຂອງເຮົາມື້ນີ້ເລີຍນະ ວ່າທີ່ທຳໃຫ້ເຮົາບໍ່ສາມາດປະສົບຄວາມສຳເລັດໄດ້ໃນໂລກອອນລາຍນີ້ ເພາະເຈົ້າຍັງມີສອງສິ່ງນີ້ຢູ່ບໍ່? ເຊັກຕົວເອງງ່າຍໆເນາະ ຖ້າວ່າເຮົາມີສອງສິ່ງນີ້ຢູ່ ຕໍ່ໃຫ້ເຮົາຈະເຮັດແນວໃດ ເຮົາກໍບໍ່ສາ ຕໍ່ໃຫ້ຈະໄປຫຼາຍແບຣນເນາະ ຈະໄປທົ່ວໂລກ ທົ່ວທຸກແບຣນໃນໂລກນີ້ ເຮົາກໍບໍ່ສາມາດທີ່ຈະປະສົບຄວາມສຳເລັດໄດ້ເຊັ່ນດຽວກັນ. ເພາະສະນັ້ນ ມື້ນີ້ເຮົາຕ້ອງມາແກ້ໄຂສອງສິ່ງນີ້ດ່ວນໆນະຄະ ຖ້າຢາກປະສົບຄວາມສຳເລັດໃນໂລກອອນລາຍ. ມື້ນີ້ບໍ່ມີເພງ ບໍ່ມີເພງມາສະໜຸກເອີຍທຸກຄົນ ບໍ່ມີເພງມາສະໜຸກກັນ. ຮ້ອງເອງເນາະ ໂສດຈິງຫຼືເປົ່າ ໄມ່ໃຊ່ວ່າພຽງແຄ່ເຫງົາ ໄມ່ໃຊ່ທະເລາະກັບເຂົາ ມາບອກຮັກເຮົາ ທັງທີ່ໂສດຈິງຫຼືເປົ່າ ທີ່ບອກວ່າແຟນໄມ່ມີ ເຊັກສະຖານະເທີອີກທີ. ຂໍຕໍ່ຂໍ້ຄວາມໜ່ອຍນະທຸກຄົນ. ສະບາຍດີທຸກຄົນເດີ ໃຜເຂົ້າມາກໍທັກທາຍກັນກ່ອນເນາະ ດຽວຂໍຕອບເມສເຊັຈໜ້ອຍໜຶ່ງ ແລ້ວຄ່ອຍໄປເຂົ້າເນື້ອຫາຂອງເຮົາມື້ນີ້ກັນເລີຍເນາະ. ໃຜທີ່ຢາກສຳເລັດໃນໂລກອອນລາຍນະຄະ ມື້ນີ້ກໍຕ້ອງສົນໃຈດອກເບ້ຍຕົວແທນ ກໍບໍ່ສົນໃຈດອກເບ້ຍຕົວແທນ. ໂອເຄ ສະບາຍດີທຸກຄົນ ສະບາຍດີເນາະ. ໂອເຄນະ ສະບາຍດີ. ຕອນນີ້ເຮົາກໍມາເຂົ້າເນື້ອຫາຂອງເຮົາເນາະ ເຮົາມາຈັກນາທີແລ້ວທຸກຄົນ ຈັກນາທີແລ້ວ. ມາຈ້າ ໃຜຢາກສຳເລັດໃນໂລກອອນລາຍນະຄະ ຕ້ອງເຂົ້າມາເລີຍດ່ວນໆເນາະ. ໃນໄລຟ໌ນີ້ສຳຄັນທີ່ສຸດເລີຍ ຖ້າວ່າເຮົາມີສອງສິ່ງນີ້ ເຮົາຈະບໍ່ສາມາດທີ່ຈະປະສົບຄວາມສຳເລັດໄດ້ເນາະ. ເພາະສະນັ້ນ ເຮົາຕ້ອງແກ້ໄຂສອງສິ່ງນີ້ກ່ອນ ທີ່ຈະທຳໃຫ້ເຮົາສາມາດກ້າວໄປຂ້າງໜ້າໄດ້ ແລະ ສາມາດໄປປະສົບຄວາມສຳເລັດໄດ້ແບບທີ່ ເຮົາຕ້ອງການນະຮະທຸກຄົນ. ແບບທີ່ເຮົາຕ້ອງການມາຕົກແຕ່ງໜ້າໝາກໃນຫົວຂໍ້ນີ້ເນາະ. ມາເຊັກຕົວເອງດ່ວນໆເລີຍ. ໃຜທີ່ຢາກປະສົບຄວາມສຳເລັດນະຮະ ມາເຊັກຕົວເອງດ່ວນໆນະ. ລາຍນີ້ແພງມາກ ແພງສຸດໆເລີຍ ຂໍເວົ້າແຮງໆນະຮະທຸກຄົນ ຂໍເວົ້າແຮງໆ ຂໍເວົ້າໃຫ້ແຮງໆໜ່ອຍ ເພາະວ່າຖ້າວ່າເຮົາເວົ້າບໍ່ແຮງນະຮະ ເຮົາກໍແບບວ່າບໍ່ໝັ້ນໃຈເລີຍ. ຂໍເວົ້າແບບແຮງໆໜ່ອຍ. ມື້ນີ້ເຮົາມາໃນປະເດັນທີ່ສຳຄັນທີ່ສຸດເລີຍ. ຖ້າວ່າເຈົ້າຢາກປະສົບຄວາມສຳເລັດໃນໂລກອອນລາຍເນາະ ໃນປີນີ້ ເຈົ້າຕ້ອງເຊັກສອງສິ່ງນີ້ດ່ວນ ແລະ ສິ່ງທີໜຶ່ງທີ່ເຮົາຈະມາຮູ້ກັນມື້ນີ້ຄື ເປົ້າໝາຍຂອງເຈົ້າມັນໃຫຍ່ພໍບໍ່ເນາະ? ຖ້າມື້ນີ້ນະ ເປົ້າໝາຍຂອງເຮົາ ແບບວ່າມື້ນີ້ເນາະ ກັນດາກໍຕັ້ງເປົ້າໝາຍເນາະ ແຕ່ວ່າກັນດາບໍ່ກ້າຕັ້ງເປົ້າໝາຍທີ່ໃຫຍ່ເລີຍ. ກັນດາກໍຕັ້ງເປົ້າໝາຍແບບນ້ອຍໆ ແບບວ່າກົວໆ ແບບວ່າຢ້ານໆເນາະ ຍັງບໍ່ກ້າສ່ຽງ. ຢ່າງວ່າ ຖ້າເຮົາຕັ້ງເປົ້າໝາຍໃຫຍ່ນະ ເຮົາຈະສ່ຽງ ມີຄວາມສ່ຽງຫຼາຍ. ແຕ່ຖ້າມື້ນີ້ເຈົ້າຢາກປະສົບຄວາມສຳເລັດຈິງໆເນາະ ຖ້າວ່າເຮົາຢາກປະສົບຄວາມສຳເລັດຈິງໆ ເຮົາກໍຕ້ອງກ້າຕັ້ງເປົ້າໝາຍໃຫ້ໃຫຍ່ພໍນະຮະ ຕັ້ງເປົ້າໝາຍໃຫ້ໃຫຍ່. ກັນດາຈະຍົກຕົວຢ່າງນະຮະ ທີ່ຜ່ານມາເນາະ ກັນດາເຄີຍຂາຍອອນລາຍມາ 2 ປີນະຮະ ທີ່ຜ່ານມາມາ 2 ປີ ແຕ່ວ່າບໍ່ເຄີຍປະສົບຄວາມສຳເລັດເລີຍ ຢ່າງທີ່ກັນດາປາດຖະໜາເນາະ ເພາະວ່າກູນີ້ແຫຼະກົວ ກູນີ້ແຫຼະກົວທີ່ຈະຕັ້ງເປົ້າໝາຍໃຫຍ່. ກູມົວແຕ່ຢ້ານວ່າຖ້າກູຕັ້ງເປົ້າໝາຍໃຫຍ່ ກູຈະສ່ຽງ ມີຄວາມສ່ຽງ. ກູກໍເລີຍຕັ້ງເປົ້າໝາຍແບບເລັກໆນ້ອຍໆເນາະ ແບບວ່ານ້ອຍໆໄປ ມັນກໍເລີຍທຳໃຫ້ເຮົາບໍ່ປະສົບຄວາມສຳເລັດເລີຍ. ຍົກຕົວຢ່າງງ່າຍໆເນາະ ຍົກຕົວຢ່າງງ່າຍໆ ຖ້າມື້ນີ້ນະ ເຮົາຢາກໃຫ້ເຮົາງາມເນາະ ຢ່າງເຊັ່ນ ເຮົາໄປຊື້ສິນຄ້າມາໃຊ້ ໄປຊື້ສິນຄ້າມາໃຊ້ ແຕ່ວ່າເຮົາບໍ່ກ້າທີ່ຈະຊື້ຫຼາຍໆເລີຍ ເພາະວ່າສິນຄ້າຕົວນັ້ນເນາະ ເຮົາກໍເຄີຍໃຊ້ ແລ້ວກໍເຮົາກໍເຄີຍເຫັນຫຼາຍໆຄົນ ເຫັນຫຼາຍໆຄົນເນາະ ໃຊ້ມາແລ້ວມັນໄດ້ຜົນ ແລະ ເຮົາກໍໄດ້ລອງໃຊ້ມາ ແບບວ່າຊື້ມາໜຶ່ງກ່ອງໃຊ້ແລ້ວ ແຕ່ວ່າເຮົາກໍຕິດໃຈເນາະ ແຕ່ວ່າເຮົາບໍ່ກ້າທີ່ ເຮົາກົວ ຢ້ານວ່າຖ້າວ່າເຮົາຊື້ມາຫຼາຍໆ ມັນກໍຈະເປືອງເນາະ ມັນຈະເປືອງເງິນ ແລ້ວເຮົາກໍເລີຍຊື້ໜ້ອຍໜຶ່ງ ໜ້ອຍໜຶ່ງມາ ແລ້ວກໍແບບວ່າຊື້ໜ້ອຍໜຶ່ງ ແລ້ວກໍປະຢັດແດ່. ທຸກຄົນຮູ້ບໍ່ວ່າສິ່ງທີ່ທຳໃຫ້ເຮົາສ່ຽງທີ່ສຸດເນາະ ຄືສິ່ງທີ່ເຮົາທຳເລັກໆນ້ອຍໆນະ ບໍ່ທຳການໃຫຍ່ເລີຍ. ສິ່ງນີ້ຄືສິ່ງທີ່ເຮົາເສຍເວລາໄປເປົ່າໆເນາະ ເສຍເວລາໄປລ້າໆ ບໍ່ໄດ້ກັບມາເລີຍ. ເພາະສະນັ້ນ ມື້ນີ້ຖ້າວ່າເຮົາຢາກປະສົບຄວາມສຳເລັດເນາະ ເຮົາຢ່າໃຫ້ເປັນເໝືອນຄົນທີ່ເຄີຍເຫັນບໍ່ ຄົນທີ່ປະສົບຄວາມສຳເລັດໃນໂລກອອນລາຍເນາະ ທີ່ເຮົາເຫັນແລ້ວຕື່ນເຕັ້ນ ເຮົາເຫັນແລ້ວເຮົາຕື່ນເຕັ້ນ ເຮົາເຫັນແລ້ວເຮົາຢາກເປັນ ແຕ່ວ່າເຮົາບໍ່ກ້າຕັ້ງເປົ້າໝາຍໃຫຍ່ແບບນັ້ນເລີຍ. ຄົນທີ່ເຂົາຢາກເປັນແບບນັ້ນ ຄົນທີ່ເຂົາເປັນໄດ້ນະ ເຂົາຕັ້ງເປົ້າໝາຍໃຫຍ່ທີ່ສຸດເລີຍ ແບບວ່າເປົ້າໝາຍໃຫຍ່ແບບຂອງເຮົາເນາະ ບໍ່ແມ່ນວ່າເປົ້າໝາຍຈະໃຫຍ່ກວ່າທຸກຄົນແບບນັ້ນ ແຕ່ວ່າເປົ້າໝາຍໃຫ້ໃຫຍ່ທີ່ສຸດສຳລັບຕົວເຮົາເນາະ ສຳລັບຕົວເຮົາເອງ ວ່າມື້ນີ້ເຮົາຢາກໄດ້ຫຍັງເນາະ ມື້ນີ້ເຮົາຢາກໄດ້ຫຍັງ ເຮົາຮູ້ເປົ້າໝາຍຂອງເຮົາແທ້ໆແລ້ວບໍ່ ວ່າເຮົາຢາກໄດ້ຫຍັງ. ຖ້າວ່າມື້ນີ້ເຈົ້າບໍ່ກ້າທີ່ຕັ້ງເປົ້າໝາຍ ແບບວ່າເຮົາກໍຕັ້ງເປົ້າໝາຍແບບລາຍວັນໄປເນາະ ວ່າເດືອນນີ້ເຮົາຢາກໄດ້ຫຍັງ ໃນເດືອນນີ້ເຮົາຢາກໄດ້ຫຍັງ ໃນ 2 ເດືອນຕໍ່ໄປເຮົາຢາກໄດ້ແມ່ນຫຍັງເດ. ເຮົາຕັ້ງແບບນີ້ກໍໄດ້ເນາະ ແບບນີ້ມັນກໍໃຫຍ່ເຊັ່ນດຽວກັນນັ້ນ ແຕ່ມັນກໍບໍ່ໄດ້ໃຫຍ່ພໍນະ. ເປົ້າໝາຍທີ່ໃຫຍ່ພໍມັນກໍມາຈາກເປົ້າໝາຍທີ່ເລັກຄືກັນ ແຕ່ວ່າຖ້າວ່າມື້ນີ້ເນາະ ມັນກໍເລີຍເກີດຂໍ້ທີສອງຂຶ້ນມາ ມັນກໍເລີຍເກີດຂໍ້ທີສອງຂຶ້ນມາເນາະ ວ່າຂໍ້ທີສອງຄື ເປົ້າໝາຍນັ້ນແມ່ນເປົ້າໝາຍທີ່ເຮົາຢາກໄດ້ແທ້ບໍ່? ເປັນເປົ້າໝາຍທີ່ເຮົາຕ້ອງການແທ້ໆບໍ່? ຖ້າມື້ນີ້ເນາະ ເປົ້າໝາຍທີ່ເຮົາຕັ້ງໄວ້ນະ ມັນເປັນເປົ້າໝາຍທີ່ເຮົາຢາກໄດ້ແທ້ໆ ເຮົາຈະຍອມເນາະ ເຮົາຈະຍອມທຳທຸກສິ່ງທຸກຢ່າງເພື່ອແຕ່ສິ່ງນັ້ນສິ່ງດຽວ ແລະ ເຮົາຊັດເຈນເນາະ ແບບວ່າ ທຸກໆວັນນະ ເຮົາຮູ້ວ່າເປົ້າໝາຍຂອງເຮົາຄືຫຍັງເນາະ, ທຸກໆວັນເຮົາກໍ ເປົ້າໝາຍຂອງເຮົາ ເຮົາບໍ່ເຄີຍລືມເປົ້າໝາຍຂອງເຮົາ. ສິ່ງນີ້ເປັນສິ່ງທີ່ເຮົາຕ້ອງການເນາະ, ເປັນສິ່ງທີ່ແບບວ່າເປົ້າໝາຍທີ່ຊັດເຈນເນາະ. ທີ່ຜ່ານມາກັນດາກໍຕັ້ງເປົ້າໝາຍວ່າກັນດາຢາກປະສົບຄວາມສຳເລັດໃນໂລກອອນລາຍ, ແຕ່ວ່າກັນດາບໍ່ເຄີຍຊັດເຈນກັບເປົ້າໝາຍເລີຍ ແລະ ກັນດາກໍບໍ່ເຄີຍເນາະ ບໍ່ເຄີຍທີ່ຈະຈຳເປົ້າໝາຍໄດ້ທຸກວັນເລີຍ. ມື້ນີ້ແບບວ່າຢາກໄດ້ສິ່ງນີ້ ແຕ່ວ່າມື້ອື່ນຕື່ນມາຢາກໄດ້ສິ່ງອື່ນແລ້ວ. ນີ້ແຫຼະຄືສິ່ງທີ່ມັນບໍ່ແມ່ນເປົ້າໝາຍທີ່ເຮົາຕ້ອງການແທ້ໆເນາະ. ມັນແບບວ່າບາງແບຣນເນາະ ມັນແບບວ່າເຮົາຂາຍຂອງອອນລາຍເນາະ ມັນກໍມີບາງແບຣນທີ່ເຮົາຢາກປະສົບຄວາມສຳເລັດ ແຕ່ວ່າມັນອາດຈະບໍ່ແມ່ນແບຣນທີ່ຄູ່ຄວນກັບເຮົາຈິງໆນະ. ເຮົາກໍເລີຍທຳແບບວ່າບໍ່ສຸດສັກທີ, ທຳແບບນ້ອຍໆໄປເນາະ, ທຳບໍ່ສຸດຈິດສຸດໃຈຂອງເຮົານະ. ຖ້າມື້ນີ້ເນາະ ເຮົາເຮັດຫຍັງ ເຮົາເຮັດສຸດຈິດສຸດໃຈຂອງເຮົາ, ເຮົາຈະສາມາດໄປໄດ້ໄກ ແລະ ໄປໄດ້ໄວແບບທີ່ເຮົາຕ້ອງການນະ. ແບບວ່າທີ່ກັນດາກ້າເວົ້າແບບນີ້ ກັນດາກໍມາສຳຫຼວດນະຄະວ່າເປົ້າໝາຍທີ່ກັນດາຕັ້ງໄວ້ນະຄະ ເປົ້າໝາຍທີ່ກັນດາຕັ້ງໄວ້ໃນເດືອນໜຶ່ງນະຄະ ສຳເລັດແລ້ວ ສຳເລັດໄປແລ້ວໃນສອງນະຄະ ໃນສອງເປົ້າໝາຍນະຄະ ແລະ ກັນດາກຳລັງຈະມາປະກາດ ກັນດາຈະເອົາມາປະກາດໃຫ້ທຸກຄົນຮູ້ນະ ເອົາມາປະກາດໃຫ້ທຸກຄົນ ເອົາມາປະກາດໃຫ້ທຸກຄົນຮູ້ ໄດ້ຮູ້ໄປນຳກັນ. ແຕ່ວ່າຕອນນີ້ຍັງບໍ່ແມ່ນເວລາ ຕອນນີ້ຍັງບໍ່ແມ່ນເວລາ ຕອນນີ້ຍັງບໍ່ຮອດເວລາເທື່ອ. ເພາະສະນັ້ນມາເຊັກຕົວເອງກ່ອນວ່າເປົ້າໝາຍຂອງເຮົານະຄະ ມັນໃຫຍ່ພໍສຳລັບເຮົາບໍ່ ແລະ ເປົ້າໝາຍຂອງເຮົາເນາະ ເຮົາຊັດເຈນ ແລະກໍເຮົາຕ້ອງການແທ້ໆບໍ່ ເປົ້າໝາຍຂອງເຮົາເນາະ. ຖ້າມື້ນີ້ເຮົາຕ້ອງການເປົ້າໝາຍທີ່ແບບວ່າເຮົາຕັ້ງໄວ້ແລ້ວເຮົາຕ້ອງການແທ້ໆນະ ເຮົາກໍຈະຈຳໄດ້ທຸກວັນເນາະ ແບບວ່າກ່ອນນອນເຮົາກໍຈຳໄດ້ວ່າເຮົາຢາກໄດ້ຫຍັງ ຕື່ນເຊົ້າມາເຮົາກໍຈຳໄດ້ວ່າເຮົາຢາກໄດ້ຫຍັງເນາະ. ແຕ່ຖ້າວ່າມື້ນີ້ເນາະ ກ່ອນນອນເຮົາມີເປົ້າໝາຍຢ່າງໜຶ່ງ ຕື່ນມາເຮົາມີເປົ້າໝາຍຢ່າງໜຶ່ງ ແບບນີ້ບໍ່ແມ່ນແລ້ວນະ. ແບບນີ້ແບບວ່າມັນບໍ່ແມ່ນເປົ້າໝາຍທີ່ເຮົາຕ້ອງການແທ້ໆແລ້ວ. ເພາະສະນັ້ນມື້ນີ້ນະຄະ ຈົ່ງຫາເປົ້າໝາຍຂອງຕົວເອງກ່ອນວ່າເປົ້າໝາຍຂອງເຮົານະ ເຮົາຢາກໄດ້ຫຍັງແທ້ແດ່ ເຮົາຢາກໄດ້ຫຍັງແທ້ ເຮົາສາມາດທຸ່ມເທໝົດທັງ ແບບວ່າໝົດທັງ ເຮົາສາມາດເສຍສະຫຼະເພື່ອເປົ້າໝາຍຂອງເຮົາໄດ້ບໍ່? ທຸກຄົນເຄີຍໄດ້ຍິນບໍ່ວ່າມີຫຼາຍໆຄົນເນາະທີ່ເຂົາສຳເລັດລະດັບໂລກເລີຍ, ຄົນທີ່ປະສົບຄວາມສຳເລັດລະດັບໂລກເນາະ ເຂົາບອກໄປວ່າ ຖ້າວ່າມື້ນີ້ເນາະ ເຈົ້າບອກວ່າເປົ້າໝາຍນັ້ນສຳຄັນ, ແຕ່ວ່າເຈົ້າສາມາດເສຍສະຫຼະເພື່ອເປົ້າໝາຍນັ້ນແທ້ບໍ່? ແບບວ່າຍົກຕົວຢ່າງເນາະ ບາງຄົນກໍສາມາດທີ່ເສຍສະຫຼະຕົວເອງ ລືມດູແລຕົວເອງໄປເພາະເປົ້າໝາຍຂອງຕົວເອງນະ ເພາະເປົ້າໝາຍຂອງຕົວເອງເນາະ ເພາະເປົ້າໝາຍຂອງເຮົາ. ແຕ່ວ່າມື້ນີ້ເນາະ ເຮົາກໍມາຮູ້ນຳກັນວ່າເປົ້າໝາຍຂອງເຮົາທີ່ເຮົາຕ້ອງການເນາະ ມີແຕ່ເຮົາຄົນດຽວເນາະທີ່ສາມາດທຳໄດ້, ເພາະສະນັ້ນເຮົາກໍຕ້ອງດູແລຕົວເອງດ້ວຍເນາະ. ແຕ່ອັນນີ້ແມ່ນຍົກຕົວຢ່າງຊື່ໆ ບໍ່ແມ່ນວ່າໃຫ້ທຸກຄົນໄປເຮັດແບບນັ້ນນະ. ສິ່ງທີ່ຢາກໃຫ້ທຸກຄົນເຮັດຄື ຕັ້ງເປົ້າໝາຍທີ່ເຮົາຕ້ອງການແທ້ໆເນາະ ແລ້ວກໍເຮັດມັນແບບວ່າສຸດຈິດສຸດໃຈຂອງເຮົາເລີຍ ສຸດຈິດສຸດໃຈຂອງເຮົາເລີຍ. ແລ້ວກໍຂໍ້ທີ່ວ່າເຮົາຕ້ອງຕັ້ງເປົ້າໝາຍໃຫ້ໃຫຍ່ພໍນະ ເປົ້າໝາຍໃຫ້ມັນໃຫຍ່ເນາະ ໃຫ້ມັນໃຫຍ່ແດ່ ເຮົາຈະສາມາດທີ່ຈະຈຳໄດ້ນະ ຕັ້ງເປົ້າໝາຍໃຫ້ໃຫຍ່ພໍທີ່ເຈົ້າຈະທຸ່ມເທໃຫ້ມັນແດ່. ແລະນີ້ກໍຄືສອງສິ່ງເນາະທີ່ຈະທຳໃຫ້ເຮົາສາມາດປະສົບຄວາມສຳເລັດໄດ້ນະຄະ ສາມາດປະສົບຄວາມສຳເລັດໄດ້. ໂອເຄ ຖ້າວ່າໃຜທີ່ ແບບວ່າກັນດາກໍເວົ້າໄປເນາະ ບໍ່ໄດ້ອ່ານຄອມເມັນ ເພາະຖ້າວ່າໃຜມີຄຳຖາມຫຍັງເນາະ ກໍສາມາດຖາມມາທາງອິນບັອກໄດ້ເລີຍ ແລ້ວກໍທາງເມັສເຊັນເຈີ ຫຼືວ່າຄອມເມັນມາໃນໄລຟ໌ນີ້ໄດ້ເລີຍ. ດຽວກັນດາອອກໄລຟ໌ແລ້ວກັນດາຕອບກັບນະຄະທຸກຄົນນະ. ຖ້າວ່າກັນດາບໍ່ໄດ້ທັກທາຍທຸກຄົນກໍຂໍອະໄພດ້ວຍເນາະ. ແລະສອງສິ່ງນີ້ຄື ທຸກຄົນມາຟັງນຳກັນນະ. ສິ່ງທີ່ກັນດາຢາກໃຫ້ທຸກຄົນເຊັກໃນມື້ນີ້ຄື ໜຶ່ງ ໜຶ່ງຄືເປົ້າໝາຍຂອງເຮົາເນາະ ໃຫຍ່ພໍບໍ່? ແລະ ສອງຄືເປົ້າໝາຍນັ້ນແມ່ນເປົ້າໝາຍທີ່ເຮົາຕ້ອງການແທ້ໆບໍ່ເນາະ? ຖ້າວ່າໃຜທີ່ຢາກປະສົບຄວາມສຳເລັດ ກໍໄປເຊັກຕົວເອງດູວ່າ ໄປເຊັກຕົວເອງເບິ່ງເນາະ ວ່າສອງສິ່ງນີ້ຍັງຢູ່ໃນຕົວເຮົາບໍ່? ຖ້າວ່າຍັງຢູ່ໃນຕົວເຮົາເນາະ ກໍກຳຈັດມັນອອກໄປ ແລ້ວຕັ້ງເປົ້າໝາຍໃຫ້ໃຫຍ່ເນາະ, ຕັ້ງເປົ້າໝາຍໃຫ້ໃຫຍ່ ກ້າໜ້ອຍ ກ້າຕັ້ງເປົ້າໝາຍໃຫ້ໃຫຍ່ແດ່. ແລ້ວກໍຂໍ້ທີສອງຄື ຕັ້ງເປົ້າໝາຍທີ່ເຮົາຕ້ອງການແທ້ໆ ເປົ້າໝາຍທີ່ເຮົາຕ້ອງການແທ້ໆ ເປົ້າໝາຍທີ່ເຮົາຕ້ອງການທຸກວິນາທີ ຕໍ່ໃຫ້ວິນາທີນີ້ເຮົາກໍຢາກໄດ້ ວິນາທີຕໍ່ໄປເຮົາກໍຍັງຢາກໄດ້ ແລະ ນີ້ແຫຼະຄືເປົ້າໝາຍທີ່ແທ້ຈິງເນາະ. ແລ້ວສຳລັບໄລຟ໌ນີ້ເນາະ ກໍຕ້ອງລາທຸກຄົນໄປກ່ອນ. ຖ້າວ່າໃຜທີ່ມັກຄວາມຮູ້ທີ່ກັນດາເອົາມາແບ່ງປັນເນາະ ກໍຕິດຕາມໄດ້ໃນເຟສບຸກນີ້ໄດ້ເລີຍເນາະ. ຕິດຕາມໄດ້ ເມື່ອໃດທີ່ກັນດາໄດ້ຄວາມຮູ້ ກັນດາກໍເອົາມາແບ່ງປັນ, ແຕ່ວ່າເມື່ອໃດທີ່ບໍ່ມານີ້ຄືບໍ່ມີນະ. ເມື່ອໃດທີ່ມັນປາກົດຂຶ້ນ ກັນດາກໍຈະມາ, ແຕ່ຖ້າວ່າມື້ໃດທີ່ບໍ່ປາກົດຂຶ້ນໃນຫົວຂອງກັນດາເນາະ ກັນດາກໍບໍ່ຮູ້ຈະເວົ້າເນາະ. ເພາະສະນັ້ນ ເມື່ອໃດທີ່ເຮົາມີເປົ້າໝາຍ ຫຼືວ່າເຮົາມີຄວາມຄິດທີ່ປາກົດຂຶ້ນເນາະ ຫຼືວ່າເຮົາຢາກເຮັດຫຍັງນະ ເຮົາກໍຕ້ອງເຮັດແບບນັ້ນເລີຍ. ເຮົາກໍຕ້ອງເຮັດແບບນີ້ແຫຼະ ເຮັດທັນທີທີ່ເຮົານຶກໄດ້ເນາະ. ຖ້າວ່າເຮົາປ່ອຍມັນເອົາໄວ້ກ່ອນ ເຮົາກໍຈະລືມມັນໄປ ແລ້ວກໍບໍ່ມີວັນທີ່ເຮົາຈະໄດ້ເຮັດ. ໂອເຄ ສຳລັບວັນນີ້ກໍໄລຟ໌ນີ້ເນາະ ຖ້າວ່າມີປະໂຫຍດກັບທຸກຄົນກໍກົດໄລ ກົດແຊອອກໄປ ແບ່ງປັນໃຫ້ຄົນທີ່ເຈົ້າຮັກ. ບາຍບາຍ ພົບກັນໃໝ່ໃນໄລຟ໌ຕໍ່ໄປນະຄະ.